መርሐባ ብኩም ሓይሳም ወሓይሳት መጣብለትና። ሰላምቼ ዲብ ቀድም እግል እለ ሰዓት እለ ዱልያሙ ለህሌና አኽባር ቀበት ዐድ ወካርጅ እግል ቃርእ እግልኩም ቱ። ከዲብ አርእስ ለአኽባር። ዲብ መህረጃን ሪያድ ወዚር ኻርጅየት አሰይድ ዑስማን ሳልሕ ሸረሕ ሀበ። ኤርትርያ እድንያይ ሳምን ደዋ ድድ ባክቴርያ እግል ቲዴ ቱ። ዲብ እቅሊም ግብለት አፍረዮት ዓሳ እት ማይ ጥዑም። መናዕ አሜሪካ እት ረአስ ኢራን ዜማ ልትደቀብ። ሕኩመት ኮሎምቢያ ሊካ ወክርን መሴረት አተንሴት። ዲብ ፓኪስታን ሓለት ቅርሲስ መደረት ታጀረ። ወዚር ኻርጅየት አሰይድ ዑስማን ሳልሕ እግል ኤርትርዪን ወሙሽተርከት 22ይት መህረጃን ሪያድ ወድዋራ ስዑድያ እት ሓድር ተየልል ወጠን ወሕኩመት ትብግሱት ለህሌት ዐባይ በራምጃት ዐማር ክምሰልሁመ ናይ መንጠቀት ተጠውር እቱ ለረከዘ ሰሚናር እት ዮም 22 ኖቨምበር ቀደመ። ሐቆላት ዮም 9 ዩንዮ ሰነት 2018 ፍንጌ ኤርትርያ ወኢትዮጵያ ለትፈረመት እትፋቅየት ሰላም ወምስንዮት እት መንጠቀት ቀር አፍሪቅያ ሰእየት ለተሀይብ ሸራከት ክልቅት ክምሰል ህሌት እብ ፋይሕ ለሸርሐ ወዚር ዑስማን፣ ሕኩመት ኤርትርያ እሊ ተየልል እግል አደቀቦት ናይ መንጠቀት ሰላም፣ መስኩበት ወመትመዳድ እግል አድምኖት ወራት ዋቂ ዲፕሎማስየት እንደ ሰርገለት፣ እግል ናይ ሕበር ዐቦት ለከድም ወራታት እት ሰርገሎት ክምሰል ልትረከብ ወደሐ። እቅትሳድ ወጠን እግል አደቀቦትመ፣ እት ብንየት ተሕትየት፣ ሐርስ፣ ስናዐት ወብዕድ መጃላት እንደ ተሐሰረት፣ በርናምጅ ዐባይ ትሰርግል ክምሰል ህሌት ለሸርሐ ወዚር ዑስማን፣ ጠወሮት መቅደረት በሸር ናይ አውለውያት አውለውያት ክምሰልቱ፣ እህትማም ዝያይድ እንደ ተሀየበዩ ህዬ፣ ፊራውር ዐቢ ገብእ እቱ ክምሰል ሀለ ሐበረ። እት ካርጅ ለነብሮ መዋጥኒን እሊ ልትሰርገል ለሀለ በርናምጅ ዐማር እግል ልትደቀብ ተረቶም እግል ለአዚዶ ለአትፋቀደ ወዚር ዑስማን፣ ሕኩመት እግል መዋጥኒን አውለውየት ለለሀይብ አብካት ፊራሮ ካስተት ክምሰል ህሌት፣ እብ ተፋሲል ዲብ ሸርሕ፣ ሕሱራም ጀሃት እብ አፍራድ ልግባእ ወእብ ሐሽመት እተ ለአከስቦም መጃላት ፊራሮ እግል ሊደው አትፋቀደ። ሙሽተርከት እብ ተረቶም እት ሓድር ተየልል ወጠን ወክሱት ለሀለ አብካት ፊራሮ ወሱክ ተውዲሕ ለለአትሐዝዩ አስእለት ሐቆለ ቀደመው፣ ድለ ምኖም ልትጠለብ እግል ለአግዱ ዱልያም ክምሰል ህለው አከደው። እት ዮም 20 ኖቨምበር ለትከሰተ መህረጃን ኤርትርዪን ስካን ሪያድ ወድዋራ ዮም 23 ኖቨምበር ተማ። እድንያይ ሳምን ደዋ ድድ ባክቴርያ እብ መዓወነት ውዛራት ሐርስ ወዓፍየት ምን ዮም 25 እስክ 30 ኖቨምበር እት ክል ዐድ እግል ልግባእ ቱ። ሀደፍ ወአህምየት ናይ እሊ ፊራሮ ሳምን መቅደረት መቃወመት ደዋ ድድ ባክቴርያ እድንያይ መትሐሳር ክምሰል ረክብ እግል ውድየት፣ እብ ራትዐት ገበይ መትነፍዖት ደዋ ድድ ባክቴርያ ለቡተ መንፈዐት እግል ሕፍዘት፣ ፈዛዐት ሸዐብ እግል ወቀሎት እተ ገብእ ለሀለ ጅህድ ምኤምረት ዓፍየት ሐርስ ወመትነፈዐት እት ጋብሆት ወአደቀቦት መቅደረት ድድ ባክቴርያ አድውየት እተ ክምሰልሁመ፣ እግል ተቅይር ጠቢዐት አትናየቶት ክምሰል ሸምል መመቅርሐት ናይለ ፊራሮ ሐበረው። አሞክስሊን፣ ባክትሪዩም፣ ሲፕሮፍሎክሳሲን፣ ዶክሲሳይክሊን፣ ኤሪትሮማይሲን፣ ሜትሮኒዳዞል፣ ፔንስሊን ወብዕድ ለከምክም አድውየት ድድ ባክቴርያ እብ ሸክል ከኒና፣ ሽሮቦ፣ መስሕ ወእብረት ወብዕድ ክምሰል ልትሀየብ ለመመቅርሐት ለሐብሮ። ምናተ እብ አስባብ ኢመትነፍዖት እብ ገበይ ራትዐት ናይ እሎም አድውየት ለባክቴርያ እብ ንኢሽ ንኢሽ እግለ ሕማም ልትለማመዶም ወመቅጠን እግል ሊደው በክት ሰበት ረክቦ፣ ብዝሓም ምና እት መንገፎ ናይ አርወሐት አህምየት ዐባይ ለዐለት እግሎም ድድ ባክቴርያ ላቶም አድውየት ነቲጀቶም ሰበት ትድሀር፣ ምን መንፈዐት በረ እት ገብኦ መጽኦ ሰበት ህለው፣ እተ ክምሰልሁመ ዲብ ለሐልፈ ሐድ 30 ሰነት ምህዞ ሐዲስ አድውየት ድድ ባክቴርያ ድዕፍ ምን አርአ፣ እሊመ እት ብዕድ ሸቀላት ዓፍየት ለካርእ ብዕድ ጃንብ ክምሰልቱ ሸርሖ። መትመዳድ ናይ መቅደረት መቃወመት ለለመጽኦ ባክቴርያ ምን ነፈር ዲብ ነፈር አው ህዬኒ ምን ሐይዋናት ወአዝረአት ዲብ ድዋራት ለሳድፍ እብ ግብአቱ፣ ብዝሓም እብ ሰበብ ባክቴርያ ለመጽኦ ሕማማት ሐቆ ወክድ ምን መራቀበት በረ እግል ልግብኦ፣ ምስል ተጠውር ወሄራር ናይ መዳፍዐት መቅደረቶም ለአጠወረው ባክቴርያ፣ እት ለገብአት ክፋል ናይ ዓለም እብ ለሸፍገት ገበይ እግል ልትዐደው ቀድሮም። እትሊ ወቅት እሊ፣ እብ ደረጀት ዓለም ጅህድ ለለአትሐዝዩ ጋር ጋብእ ክምሰለ ለተቃሪር እድንያይት ሙነዘመት ዓፍየት ዓለም ለሐብሮ። ደዋ ድድ ባክቴርያ እብ ሰብ መቅደረት ዓፍየት ለትቀረረ እግልነ ሌጠ ንስአት፣ ለትቀረረ እግልነ ደዋ እት ወክዱ እምበል አትካራም አትመሞት፣ ቀደም አዘ ቅሩር እግልና ለዐላ ተረፍ ደዋ እግልና እግሉ እግል ንትነፋዕ ክምሰል አለብና፣ እግልና ለትቀረረ ደዋ እግል ብዕዳም አቃርብና ወመሳኒትና እግል ነሀብ ክምሰል ኢወጅብ። እምበል እሊማ፣ እደይና ወለእቦም ንትነፋዕ አላት ነብራ እብ ነዳፈት እግል ንጽበጥ ሰዴ። እብ ቫይረስ ለጀሩ ሕማማት ክምሰል ጎንፋ፣ ዌልካም፣ ከርፈስ፣ እት አዳም፣ እት ሐይዋናት የኒ፣ ጉልሓይ፣ አኖስ፣ ፍሮማይ ወብዕድ ባክቴርያታት ላቶም አድውየት እግል ልትዓለጆ ሰበት ኢቀድሮ፣ ሸዐብ ፈሀሙ እንደ ዐባ ምን መትነፈዓቶም እግል ልትደገግ ወእግል ሰብ መቅደረት ዓፍየት እግል ልትሰአል ወጅብ። እት እቅሊም ግብለት እት ለሐልፈ ሰለስ ሰነት እት 22 ከዛናት ለገብአ አፍርዮት ዓሰ ዝያድ 70 ምን ምእት ስርጉል ክምሰል ዐላ፣ ፈርዕ ርዝቅ ዓሰ እት ዮም 21 ኖቨምበር እተ ለገብአ ጌማም ሸርሐ። እተ መዲነት ድባርዋ ለገብአ እጅትማዕ መስኡል ፈርዕ ርዝቅ ዓሰ እቅሊም ግብለት አሰይድ አልአሚን አሕመድ እተ ለትቀደመ ተቅሪር፣ ምን ሰነት 2017 እስክ ሰነት 2019 እተ እቅሊም እግል አፍርዮት ዓሳታት ማይ ጥዑም ውጡይ ላቱ ከዛናት ክምሰሉመ መትሐሰር ዛይድ ናይ ሙጅተማዕ እት መትነፈዖት ዓሳ ክምሰል ሀላ ሸርሐ። አሰይድ አልአሚን እንደ አትላ፣ አግቡይ ጀለቦት ዓሳ፣ ጠባይዑ፣ ሕፍዘቱ ወብዕድ ለከስስ እግል ሸዐብ ተአሂል ክምሰል ተሀይብ ወደሐ። ሙሽተርከት እተ ለትቀደመ ተቅሪር ሐቆለ ወደው ህድግ፣ እብ ክሱስ ዓሳ ለልትሀየብ መሓደራት ወተውዕያት ዝያድ እግል ልትከደመሉ፣ ዶር ጀምዕያት ምጀለበት ዓሳ እግል ልትወቀል ህዬ አሳስያይ አሽቃል እግል ልትወጀድ እሎም አራእ ቀደመው። ሙዲር ዓም ቅስም ሐርስ ወአራዲ እቅሊም ግብለት አሰይድ የማነ አባይ እተ አስመዐ ከሊመት፣ አስክ እላ እበ ርኩብ ለሀላ ተጃርብ ዐማር ዓሳ እት ማይ ጥዑም ወመናፍዐቱ እተ አቅሊም ዐቢ ክምሰልቱ ዲብ ሸርሕ፣ በርናምጅ ርዝቅ ዓሰ፣ ሐርስ ወወራታት ሕፍዘት ማይ ዝያድ እግል ልትከደሙ ለአትፋቀደ። እት ሙዲርየት ፈሮ ድህርት መሻረከት ደረሰ እት መጃላት ተዕሊም እት በርናምጅ ደሪስ ወአድረሶት ተእሲር ትሰብብ ክምሰል ህሌት እት ትትሓየስ ዲባ ለገብአ ህድግ ትሰርገላ። ሙዲር ለሙዲርየት አሰይድ ዑስማን ዐረፈ ምስል መስኡሊን እዳራት ደዋይሕ ወልጃን ደገጊት እተ ለወደዩ ህድግ፣ እዳራት ደዋይሕ ማልካ ልትረአ ለሀላ ሀጎጋይ መሻረከት ክምሰል መሰል እንደ ሸርሐ፣ አስባብ እንደ ትፈረጋ እግል ልትባለሕ ዲብ መፋሀመት በጽሐ። አሰይድ ዑስማን ደንጎባ ስካን እት ወራታት ሐርሶም መታብዐት ትሉሊት እግል ሊደው አትፋቀዳ። እት ሙዲርየት ነቅፋ ስካን እዳረት ደዋይሕ አቦሎ ወአግራዕ ምን መዲነት ነቅፋ እስክ ዐዶታቶም ለለአቴ ወምስል ማህሚመ ለልትራክብ ዝያድ 4 ኪሎ ሜትር ገበይ ረድ ምእምየት እብ ኬዋ ለአሰኑ ሀለው። ለእብ መዓወነት እዳረት ሙዲርየት ነቅፋ ወስካን ልሰርገል ለሀላ ካልኣይ ወርሑ ድውር ለሀላ በራምጅ እብ ወሓይዝ እንደ ቀርበ እት ሐረከት መካይን መሻክል ካልቅ ለዐላ ክጡጥ እግል አስነዮት ለአመማቱ። ስካን ሽብህ መዲነት ማህሚመ እብ ተረቶም ጽርግያ ነቅፈ ማህሚመ እግል አስነዮት ሕድ ለሸብህ ወራታት ሰርጉሎ ክምሰል ሀለው ወኪል ኤሪና ሐበረ። ሓይሳም ወሓይሳት መተቅብለትና ሐቆላ መትዓደይት ዲብ አክባር ካርጅ እግል ንትዓደይቱ። ትራምፕ እት ረአስ ወዚር እትሳላት ወማዕሉማት ቴክኖሎጂ ኢራን መሐመድ ዳቪድ አዛሪ መነዕ ቀረረት። እሊ እት ዮም 22 ኖቨምበር ለትቀረረ መነዕ ረድ ፍዕል ናይላ ሕኩመት ኢራን እት አብጠሮት ከደማት ኢንተርኔት ለነስአታ ምስዳር ክምሰልተ አሜሪካ ሐበረት። እሊ መነዕ ሐዲስ ሰፈርያት ወዕላቀት ዲፕሎማስየት ወጀመዶት ሕሳባት ብኑክ ለሸምል ክምሰልቱ ተአመረ። ቀደም እሊ እት ረአስ ኢራን ብዙሕ መነዕ ለወዴት አሜሪካ፣ ኢራን በርናምጅ ነወዊ አትካረመት ምን ገብእ ለንስእት ህሌት ምስዳር እብ ለትወቀለት ደረጀት ክምሰል ተአተላልያታ ለትሸረሕ። መነዕ እንደ ኢልትረፈዕ ምና ምስል አሜሪካ ህድግ ክምሰል ኢትወደ ተሐብር ለህሌት ኢራን፣ እብ እንክራ በርናምጅ ነወነት ወራታት ስልምየት ሰበት ተውዕሉ፣ ክምሰል ኢተአትካርሙ እብ ትሉሉይ ዲብ ተሐብር ጻንሐታ። ምን ሐረስ እለ የኒ እት ፍንገ ክልኢተን ዐዶታት ለህሌት ሙሽክለት ዲፕሎማስየት እት መደት ሐጫር እግል ትህዳእ ለሀለ በክት ጨቢብ ክምሰልቱ መተቅብለት ናይለ ድዋር ለአፍህሞ። ኮሎምቢያ ሊካ ወክርን መሰረት ክምሰል ተአተንሰ ህሌት ረኢስ ኮሎምቢያ ኢቫን ዳኩ እት ዐዱ ለትረአ ለሀላ መሻክል ሕሉል እግል ልርከብ እብ ሸዐብ ለአንበታ አሴራር ሰላም እግል አብጠሮት እት መጃል እቅትሳድ አትሓያስ እግል ሊደ ክምሰል ቀድር ሐበራ። መሕገዝ መዋጥኒን እት አርሀዮት እብ ለትደቀበት እግል ልትከደም ክምሰልቱ ለሐበረ ረኢስ ኢቫን ዳኩ፣ ለመሰየረት ቀድየቶም እብ መፋሀመት እግል ልባልሖ ጅህድ እግል ሊደው ትፋና። ሕኩመት መሕበራይ እቅትሳድያይ ናይ መዋጥኒን እግል ተአርሄ ምስዳር ነስእ ክምሰል ይዐለት እብ ተውሳክ ለተአምሮም። ክምሰል ክፋል ናይላ እተ ለዐድ ገብእ ለሀላ አሴራር ሸቃለ ሕኩመት ወብዙሕ ሸሪካት ሽቅሉ ባጥር ክምሰል ሀላ ልትአመር። ሓይሳም ወሓይሳት መጣበለትና አኽባር ዲብለ ታም ሀላ።